ତ ଦେଖ ତଲେ କେନ୍ତା ଭିଡ଼ ଅଛେ ଯେ। ଇଟା ହଉଛେ ମା'ର ମନ୍ଦିର, ଯେନ୍ଟା କି ଇଟା ଲେଫ୍ଟ ସାଇଡ୍ ଅଛେ। ଇଟା ପିଆଲ ଘରେ ଦେଖି ପାରୁଥିବେ କେତେ ଭିଡ଼ ଅଛେ ଇ ପାଖେ। ତ ଆମେ ଯାଉଛୁ ସୁନାବେଡ଼ା। ଦେଖ କେନ୍ତା ମସ୍ତ ବନ୍ଧ ଗୁଟେ ପଡଲା। ଦୁଇ ଲୋକ୍ ଯାଉଛୁ ଆମେ, ମୋର୍ ସ୍କୁଟି ନେ ଯାଉଛୁ। ତ ଆମେ ଘାଟିଟା ଏଟା ଚଘି କରି ଯେନ୍ ରାଇଟ୍ ସାଇଡ୍ ର ସର୍ଟକଟ୍ ରାସ୍ତା ଅଛି, ସର୍ଟକଟ୍ ତ ସେ ଲଙ୍ଗ କଟ୍ ହେ, ତ ସିଆଡ଼େ ଆମେ ବାହାରି ଯାଉଛୁ। କାଏଁ କି ଇଆଡ଼େ ବହୁତ ଭିଡ଼ ବି ନାଇଁ ହୁଏ, ଆଉ ଏତେ ଘାଟି ବି ନାଇଁ ପଡ଼େ, ତ ଇଆଡ଼େ ଆମେ ଯାଉଛୁ। ଆଉ 15-20 କିଲୋମିଟର ପରେ ଯେନ୍ ବେନୁଆ ଧସ୍ ୱାଟରଫଲ୍ ଅଛି, ସେଟା ଆସବା। ତ ଏବେ ଖାଲି ଉପରକେ ଚଢ଼ମା ନା, ସାମନା ଅଛେ ପୁରା ପାହାଡ଼, ପୁରା ଗରମ ଲାଗି ଯାଉଛି, ଖରା ବହୁତ କରୁଛେ। ଦେଖ ଛାଇ କେନ୍ତା ପଡୁଛେ ଯେ। ସାମନାର ଅଛି ଦେଖ ପାହାଡ଼, ପାହାଡ଼ର ଆମକେ ସେ ପଛାଡ଼ି ଯିବାର ଅଛି, ବହୁତ ଦୂର ଅଛି। ଆଉ 15-20 ମିଟର ଗଲା ପରେ ଏକା ଆମକେ ସେ ରାଇଟ୍ ସାଇଡ୍ର ଯେନ୍ ରାସ୍ତା ଅଛି, ସିଆଡ଼ୁ ଯାଇକରି ୱାଟରଫଲ୍ ଯେନ୍ ବେନୁଆ ଧସ୍ ପାଖେ ଅଛି ଯେ ଫାର୍ଷ୍ଟ ୱାଟରଫଲ୍, ଏ ପାଖକେ ଆମେ ପହଞ୍ଚମା। ଆମେ ପହଞ୍ଚି ଗନୁ କେନ୍ ୱାଟରଫଲ୍? ଆରନଝୋଲା ୱାଟରଫଲ୍। ଅରନଝୋଲା କି ଆରନଝୋଲା ୱାଟରଫଲ୍ ପହଞ୍ଚିଛୁ। ଏବେ ଦେଖୁଛେଁ। ତ ସାମନେ ଅଛି ମୋର୍ ଦେଖ ୱାଟରଫଲ୍, ଏତେ ପାଣି ନାଇଁ ଆସବାର୍। ओह, क्या नज़ारा है भाई! ଦେଖ ପୁରା ଚାରିଆଡ଼େ ପାହାଡ଼, ଏ ପାଖେ ୱାଟରଫଲ୍ ଅଛେ, ଜୁମ୍ କରିଛେଁ ଟିକେ ଦେଖି ଦଉଛେଁ। ଏତେ ପେନ୍ ନାଇଁ ଆସବାର୍ ହେଲେ ଦେଖ ଭଲ୍ ଲାଗୁଛେ ଇନୁ ବି। ଇ ଲୋକ୍ ଫାର୍ଷ୍ଟ ଟାଇମ୍ ଆସଲ, ନାଇଁ, ଦୁଇ ନମ୍ବର ଥର ଯେ ଇ ୱାଟରଫଲ୍ ଦେଖିଥିଲ କି ନାଇଁ? I have not experienced about this waterfall. ହଁ, this is a foreigner English, ଫଟା ଟୁଟା ଇଂଲିଶ କହୁଛନ୍ ତ ଛାଡ଼, ମୁଇଁ ବି ବୁଝି ପାରନି, ତମେ କାଣା ବୁଝବ? ଦେଖ, ଏନ୍ତା ପୁରା ଖାଲ ଅଛି ନା, ପୁରା ତଲେ ଘେଁସି ଗଲେ ଆରୁ ହାଡ଼ ଗୋଡ଼ କିଛି ନି ମିଲେ ନା। Wow, this is what a view, wonderful swimming pool. ଓଃ। ତ ଇଆଡ଼ୁ ଆସଲା ବେଲେ ଇଟା ଇନା ଛକ୍ ଗୁଟେ ପଡ଼ବା, ତ ଇଆଡ଼େ ବେନିଆ ଧସ୍ ଯାଏସି। ତ ଚାଲ ଇଆଡ଼େ ମୁଇଁ ଯାଉଛେଁ, ଦେଖୁଛେଁ ଏବେ। ତ ଆମେ ଫାଇନାଲି ପହଞ୍ଚିଛୁ ବେନୁଆ ଧସ୍। ଦେଖ କେନ୍ତା ଇନା ଭିଡ଼ ଅଛେ ଯେ ଖାଲି। ତ ଏବେ ସିଆଡ଼େ ଯିମା, ଭିତରକେ ଯିମା, ୱାଟରଫଲ୍ ଯେନେ ତଲେ ଅଛେ ସିଆଡ଼କେ ଯିମା ଏବେ। ତ ଏବେ ଫାଇନାଲି ଆମେ ପହଞ୍ଚିଛୁ ବେନୁଆ ଧସ୍, ତ ତାପରେ ଆମେ ତଲକେ ଯିମା। ତ ଇନର ୱାଟରଫଲ୍ଟା ଦେଖ କେନ୍ତା ଉପରୁ ପଡୁଛେ ଯେ, ବହୁତ ଖାଲ ଅଛେ ଇଟା। ୟାରେ ବାପରେ, ନେଚର ନଜାରା ଦେଖ, କେତେ ଭିଡ଼ ଅଛେ, ପାଣି ବି ବହୁତ ଅଛେ। ତ ସିଆଡ଼େ ତଲକେ ଯିମା ଏବେ। ତ ଦେଖ ତଲେ କେନ୍ତା ଭିଡ଼ ଅଛେ ଯେ। ତ ଦେଖ କେନ୍ତା ଭିଡ଼ ଅଛେ ଇ ପାଖେ। ତ ପାଣିଟା ଇ ପାଖୁ ଫ୍ଲୋ ହେଇକରି ଅଛେ, ଦେଖ କେତେ ଭିଡ଼ ଅଛନ୍, ବହୁତ ଭିଡ଼ ଅଛନ୍। ଇ ପାଖୁ ପାଣି ଫ୍ଲୋ ହେଇକରି ସିଆଡ଼େ ପଡୁଛେ, ଯେନ୍ଟା କି ଫଲ୍ ଅଛେ ୱାଟରଫଲ୍ଟା। ତ ଇନେ ଆମର ଯେତେ ଚିହ୍ନାର ଜୁହ୍ନାର ମାନେ ବି ବହୁତ ଅଛନ୍, ଲୋକ୍ ବାକ୍ ମାନେ ବି ବହୁତ ଦେଖୁଛେଁ। ଏଟା ପୁରା ନୂଆପଡ଼ା ଡିଷ୍ଟ୍ରିକ୍ଟର ପୁରା ଫେମସ୍ ୱାଟରଫଲ୍ ଗୁଟେ, ବେନିଆ ଧସ୍ ଯେନ୍ଟା କହେସନ୍। ଇ ପାଖେ ଦେଖ, ଆମ ନୂଆପଡ଼ାର ଫେମସ୍ ୱାଟରଫଲ୍ ଯେନ୍ଟା ବେନିଆ ଧସ୍ କହେସନ୍। ତ ଏବେ ଟିକେ ଆମେ ଏନ୍ଜୟ ଟିକେ କର୍ମା। ମୁହଁ ଟିକେ ଧୁଇମା, ଆସ୍ଲା ବେଲେ ବହୁତ ମୁହଁ ଇଟା ହେଇଯାଇଥିଲା, କାଦୋ କାଦୋ ହେଇଯାଇଥିଲା, ତ ଧୁଇଲି ହେଇଥିଲା। ତ ଇ ପାଖେ ମୁହଁ ଧୁଇ କରି ତାପରେ ମନ୍ଦିର ଆଡ଼େ ଯିମା। ତ ଆମେ ଫାଇନାଲି ପହଞ୍ଚି ଗନୁ ସୁନାବେଡ଼ା। ଇ ପାଖେ ମୁଇଁ ମୋର୍ ସ୍କୁଟିଟା ରଖିଦେଇଛେଁ। ତ ଦେଖ କେତେ ଧୁଇଲ୍ ମାଟ୍ ହେଇଯାଇଛେଁ ଯେ ମୁଇଁ। ତ ଏନେ ଭିତରେ ବହୁତ ଭିଡ଼ ନାଇଁ ନା, ଆମେ କାଏଁ କି ଲେଟ୍ ନେ ଆସୁଛୁଁ, 4 ବାଜି ଗଲା ନା। ଆସୁ ଆସୁ ବହୁତ ଭିଡ଼ ଥିଲା, ତ ଲେଟ୍ ହେଇଗଲା। ତ ଏବେ ମା'କେ ଦର୍ଶନ କର୍ମା, ତାପରେ ବାହାରମା। ଦେଖ କେନ୍ତା ଏନେ ଟ୍ରାଫିକ୍, ଏତେ ଭିଡ଼ ଅଛେ ଯେ ଖାଲି। ତ ଏବେ ଭିତରକେ ଯିମା, ଏଟା ଏଣ୍ଟ୍ରି ଗାଁର ସୁନାବେଡ଼ାର, ଟିକେ ମା'ର ଦର୍ଶନ କର୍ମା। ଇଆଡ଼େ ଅଛେ। ପୁରା ଧୁଇଲ୍ ଧୁଇଲ୍ ହେଇଯାଇଛେ। ଏଟା ହଉଛେ ସୁନାବେଡ଼ାର ମେନ୍ ମାର୍କେଟ। ମନ୍ଦିର କେ ଯିମା, ରାଇଟ୍ ସାଇଡ୍ ଅଛେ। ଏଟା ଯେନ୍ ଗେଟ୍ ଅଛେ, ଯେନ ମାର ମନ୍ଦିର ଅଛେ, ରାଇଟ୍ ସାଇଡ୍ ଯିମା। ଦର୍ଶନ କରି ପଲେଇ ଆସମା, କିଛି ନାଇଁ ଖାଇବାର ସକାଲୁ। ଇନ ଟାଟୁ ବନଉଛେ ଦେଖ। ଯିମା, ଏବେ ମାର ଦର୍ଶନ କରି ଯିମା। ରାଇଟ୍ ସାଇଡ୍ ଅଛେ ଇନୁ। ଏଟା ହଉଛେ ମାର ମନ୍ଦିର, ଯେନ୍ଟା କି ଏଟା ଲେଫ୍ଟ ସାଇଡ୍ ଅଛେ ଏଟା। ପିଆଲ ଘରେ ଦେଖି ପାରୁଥିବେ କେତେ ଭିଡ଼ ଅଛେ ଏ ପାଖେ। ଆଗେ ଚପଲ ଏଲାଉ ନାଇଁ ଥି, ଏବେ ଚପଲ ବୁଟ ସବୁ ଏଲାଉ ଅଛେ। ତ ଭିତରେ ମା ଅଛନ୍, ଦେଖି ପାରୁଥିବେ। भीतर में भी जाते हैं।